नमस्कार जय जगन्नाथ आज अध्याय को आपण मानक स्वागत। ओम नमो भगवते वासुदेवाय। पंचदश अध्याय कृष्ण महिमा अद्भुत दक्षिण ब्रह्मा मोहगत स्तव आरंभ कला भये वर्णन पंचदशाध्याय। श्रीशुक उवाच शृण परीक्ष महीपति ब्रह्मार मनुगला भ्रांति सभये बेनी कर जोड़ी क्षण क्षण के पाए पड़ी कृष्ण चरणे देई शिर स्तुति करई वेदवर नमस्ते ब्रह्मांड ठाकुर तोहर माया ए संसार तो तनु नील घन त्रास बिजुली प्राय पीतबास गुंज अलका शिखी पोछ एणे निर्मल चूल संच अळप स्मित रंग मुख चिंतिले खंडे भव दुख बनमाला ए लंबे उरे अन्न पोड़ाए बाम करे बेत मुरली सिंगा करे कमला से बई पयरे ए जेते बाछुरी कुमर तोहर शरीर बाहार तो अवतार मोर हिते सुख संपद अविरते इच्छारे होई अछु जात निर्माण नहु पंचभूत ए देह महिमा न जाणु मु ब्रह्मा रुद्र मुनि मनु बुद्धि विचार अनुमानी वेद पुराणे परिमाणी जे ज्ञान जोगे इंद्री जीणे तोर महिमा न प्रमाणी से प्राणी हुओ निराश केवल लभे देह प्रास ज्ञानर पथ छाड़ी थोके तोते चिंतन्ति सन्थ लोके साधु जनक मुखु शुणी तोर महिमा मने गुणी मन बचन करी एक हेले जीणंती तिनि लोक तोरो चरणे भाव छाड़ी जे जानती जोग पथ माड़ी मन बचन हृदय छंदी तपे इंद्रिय बल रुंधी जेते करंती देह श्रम तोरो माया रे हंती भ्रम केवल लाभ देह प्रास से प्राणी हुअन्ति निराश तंडुल आसे रुष कोटी छाड़ी जे सोने प्राणी फूटी निराश होती बेनी पथ
ପଶୁ ଯୋନିରେ ହନ୍ତି ଜାତ ତୋତେ ନ ପାଇ ନର ହରି ଭ୍ରମନ୍ତି ତୋ ମାୟା ଆବରି ପୂର୍ବେ ବହୁତ ମୁନି ଜନ ସେବିଲେ ତୋହର ଚରଣ ନିଜ କରମ ଫଳ ଭୁଞ୍ଜି ତୋ ଗତି ଏକୁ ଆରେ ହେଜି ପାଇଲେ ତୋ ପରମ ପଦ ଖଣ୍ଡିଲେ ବିଷୟ ବିଷାଦ ନିର୍ମଳ ଆତ୍ମା ମୁନି ଗଣେ ତୋର ମହିମା ପରିମାଣେ ତୋର ବିକାର ନ ପାଇଲେ ଭକତି ହେଜି ତରି ଗଲେ ନିର୍ଗୁଣ ଆତ୍ମା ଗୁଣବନ୍ତ ତୋର ମହିମା ଗୋପୀନାଥ ବ୍ରହ୍ମାଣ୍ଡେ ଦେହ ବନ୍ତ ହୋଇ ତୋ ଗୁଣ କେ ପାରିବ କହି ଭୂମିରେ ଯେତେ ରେଣୁଛନ୍ତି ଆକାଶେ ଯେତେ ତାରାପନ୍ତି ବରଷା ଧାରା ପଡେ ଯେତେ କେ ଜାଣିପାରେ ଏ ଜଗତେ ଏତିନି ଗଣନେ ସମର୍ଥ କେହି ବା ଥିବେ ଏ ଜଗତ ତୋର ମହିମା ଗୁଣ ଗୁଣୀ ସଂସାରେ ଅଛି କେଉଁ ପ୍ରାଣୀ ଯାହାକୁ ହେଉ ତୁ ସଦଏ ସେ ନ ପଡ଼ଇ ମାୟା ମୋହେ ତୋର ଭକତି ହୃଦେ ହେଜି ଅର୍ଜିଲା କର୍ମ ଫଳ ଭୁଞ୍ଜି ଚିତ ନିବେଶୀ ତୋର ପାଦେ ସଂସାରୁ ଯାନ୍ତି ମୋକ୍ଷ ପଦେ ଅଜ୍ଞାନ ପଣ ଦେଖ ମୋର ତୋତେ ଭଣ୍ଡିଲି ଗଦାଧର ମାୟା ବିମାନଙ୍କର ଶ୍ରେଷ୍ଠ ତୋତେ ମୁଁ କଲି ମାୟା ହଟ ଅନଳ ପର୍ବତର ତୁଲେ କଣା ଏ ଦେଖାଇଲି ହେଳେ ଅଳପ ଲୋକେ ଅଧିକାର ତୁ କିମ୍ପା ଦେଲୁ ଦାମୋଦର ବ୍ରହ୍ମା ବରିଣ ମୋର ଗର୍ବ ତୋତେ ଭଣ୍ଡିଲି ପଦ୍ମନାଭ ଏଣୁ ହୋଇଲି ଅପରାଧୀ ତୁ ନାଥ କରୁଣା ବାରିଧି ମୋ ଅପରାଧ କ୍ଷମା କର ଭୋନାଥ ଶରଣ ତୋହର ମୁଁ ତୋର ରଜ ଗୁଣୁ ଜାତ ତୁ କି ନ ଜାଣୁ ଜଗନ୍ନାଥ ମୋ ତୋର ଯେତେ କ ଅନ୍ତର ତୁ କି ନ ଜାଣୁ ଚକ୍ରଧର ଅବନି ଆଦି ପଞ୍ଚଭୂତେ ମନ ଚେତନା ଅହଂକୃତେ জীব পরম ভাব বহি ব্রহ্মাণ্ড করু ভাবগ্রাহী কেতে ব্রহ্মাণ্ড রোম মূলে উড়ু অছন্তি অন্তরালে জলা কবাটি বাটে জেনে রেণু এ উড়ন্তি গগনে ମୁଁ ଏକ ଅଣ୍ଡ ମଧ୍ୟରେ ଥାଇ ସପ୍ତ ଚାଖଣ୍ଡ ଦେହ ବହି ଅଛଇ ଜୀବ ଆତ୍ମା ଧରି ତୋ ମାୟା ପଟଳ ଆବରି ଏତେ ଅନ୍ତର ତୋର ମୋର ତୋତେ ଭଣ୍ଡିଲି ମୁଁ ପାମର ଗର୍ଭ ଭିତରେ ସୁତ ଥାଇ ସେ ଯେନେ ପାଦ ପ୍ରହାରଇ ସେ ଅପରାଧ ଚିତେ ଘେନି
কোপ কি করই জননী তো নাভি কমলু মু জাত তোতে ভণ্ডিলি জগন্নাথ তোহর উদরে পশিলি অশেষ ব্রহ্মাণ্ড দেখিলি জলধি শয়নর কাଳେ এ কথা জাଣନ୍ତି সকলে নারায়ণ লোক সাক্ষী তু নাথ নারায়ণ রূপী সকল নর আত্মা হেউ তেণু নারায়ণ ବୋଲାଉ ପ୍ରଳୟ ଜଳେ ଥିଲୁ ଶୋଇ ତୋ ରୂପ ଦେଖିଲହି ମୋହି ଦେଖି ସାନନ୍ଦ ମୋର ମନ ତୁ କି ନ ଜାଣୁ ଭଗବାନ ମିଥ୍ୟାନୁ ହୋଇ ନା ଏ କଥା ତୋତେ ହେ ସାକ୍ଷୀ ତୋର ମାତା ଗୋପାଳ କୁମରଙ୍କ ମେଳେ ମାଟି ଭକ୍ଷିଲୁ ଯେତେବେଳେ ଯଶୋଦା ଦେଖିଲା ତୋ ତୁଣ୍ଡ ଉଦରେ ଅଶେଷ ବ୍ରହ୍ମାଣ୍ଡ ବାହାର ଭିତରରେ ପୁରୀ ତୋ ମାୟା ଅଛି ଯେ ଆବୋରି ଏବେ ଏ ବୃନ୍ଦାବନେ ମୋତେ ମାୟା ନ କଲୁ କେତେ କେତେ ପ୍ରଥମେ ଦେଖିଲଇ ଏକ କ୍ଷଣକେ ହୋଇଲୁ ଅନେକ ଯେତେ ବାଛୁରୀ ଗୋପ ପୁଏ ଦିଶିଲେ ତୋହର ପରାଏ ନୀଳ ଶରୀର ଚାରିକର ବ୍ରହ୍ମା ଏ ଖଟନ୍ତି ପୟର ତୁ ହି ତୋହର ମାୟା ବହୁ ବ୍ରହ୍ମା ଶଙ୍କର ରୂପ ହେଉ ସୃଷ୍ଟିର ଅଗ୍ରେ ମୋତେ କରି ଶଙ୍ଖୋଳି ଦେଲୁ ବେଦଚାରୀ ଜଗତ କରାଇ ଭିଆଣ ତୁ ତାହା ପାଳୁ ନାରାୟଣ ଶଙ୍କର ରୂପେ କରୁ ଅନ୍ତ ଏମନ୍ତେ ବୋଲାଉ ଅନନ୍ତ ଦେବ ବ୍ରାହ୍ମଣ ଋଷି ପଶୁ ଏଣେ ଶରୀର ତୁ ପ୍ରକାଶୁ ଦୁଷ୍ଟ ନିବାରି ସନ୍ଥ ପାଳୁ ଦୟାରେ ଧର୍ମ ତୁ ସମ୍ଭାଳୁ କାହିଁକି ପରି କିସ ପାଇଁ କେତେବେଳେ ବା ଖେଳୁ ତୁହି ବିସ୍ତାରୀ ତୋର ଯୋଗ ମାୟା କେ ଜାଣିପାରେ ପ୍ରଭୁ ଏହା ଯୋଗେଶ୍ୱରଙ୍କୁ ଅଗୋଚର ଭୋନାଥ ଏ ଲୀଳା ତୋହର ତେଣୁ ତୋ ମାୟାର ଜଗତ ତୋ ତହୁଁ ହନ୍ତିଆ ତୋ ଜାତ ବିଜୁଳି ଜ୍ୟୋତି ଏ ଯେ ସନ ମେଘରେ ଦିଶି ହନ୍ତି ଲୀନ ତୁ ନାଥ ପୁରୁଷ ପୁରାଣ ସତ୍ୟ ଅନନ୍ତ ଆଦି ଶୂନ୍ୟ ତୁ ସ୍ୱୟଂ ଜ୍ୟୋତି ନିରଞ୍ଜନ ଉପାଧିହୀନ ସୁଖ ପୂର୍ଣ୍ଣ সকল জন্তু মধ্যে তুহি বিহরু আত্মা রূপ হই গুরু বচনু জ্ঞান সার পাই যে করন্তি বিচার ভব জলধি সে তরন্তি মায়া পটলে ন পড়ন্তি আত্মাকু আত্মজ্ঞানে জানি চিন্তা ন করে যে প্রাণী অজ্ঞান ভাবে জ্ঞান নাশ রজ্জুরে জেনে সর্বত্রাস জীবর বন্ধ মোক্ষ দুই অজ্ঞান ভাব জাত হই
ତୋହର ତତ୍ଵ ଯେ ଜାଣଇ ତାହାର ବନ୍ଧ ମୋକ୍ଷ ନାହିଁ। ଆଦିତ୍ୟ ସଦା ପ୍ରକାଶିଲେ ନଥାନ୍ତା ଦିବାରାତ୍ର ଭଲେ। ତୋତେ ଯେ ଚିହ୍ନି ନ ଜାଣନ୍ତି ଆତ୍ମାକୁ ବାହାରେ ଲୋଡ଼ନ୍ତି। ଶ୍ରମ ଯେ ଲାଭ ତାହାଙ୍କର ନାହିଁ ତ ଭିତର ବାହାର। ଯେ ତୋତେ ଶରୀରେ ଲୋଡ଼ନ୍ତି ସୂକ୍ଷ୍ମ ସ୍ୱରୂପେ ରୂପ ଚିନ୍ତି। ଅଜ୍ଞାନ ନାଶେ ତାହାଙ୍କର ଭବସାଗରୁ ହୁଅନ୍ତି ପାର। ଜ୍ଞାନୀ ଜନ ସେ ଏହି ମତ ତୋହର ଦୟାରେ ଅନନ୍ତ। ତୋତେ ନିରୋପି ଏ ଶରୀରେ ଶରୀର ଭ୍ରାନ୍ତି ଦୂର କରେ। ନିକଟେ ସର୍ପ ଯାର ଥାଇ ସେ କିରଜ୍ଜୁରେ ଭ୍ରମ ହୋଇ। ତୋର ମାୟାରେ ତୋତେ ଜାଣି ଭାବି ତରନ୍ତି ସାଧୁ ପ୍ରାଣୀ। ତୋ ଅନୁଗ୍ରହ ଯାକୁ ନାହିଁ ବ୍ରହ୍ମାଣ୍ଡେ ଲୋଡ଼ିଲେ ନ ପାଇ। କେତେ କହିବି ସ୍ୱାମୀ ତୋତେ ଏମନ୍ତ ଆଜ୍ଞା ଦିଅ ମୋତେ। ନାନା ଯୋନିରେ ଜାତ କରି ତୋର ସେବକ ମଧ୍ୟେ ହରି। ଅପରାଧ କ୍ଷମା କର ମୋତେ ତୋ ପାଦେ ସେବଇ ଯେମନ୍ତେ। ଗୋପେ ଅଛନ୍ତି ଯେତେ ଜନ୍ତୁ କେ ତାଙ୍କ ପୁଣ୍ୟ କରୁ ହେତୁ। ହଇଣ ବାଛୁରୀକୁ ମୋର ସ୍ତନ୍ୟ ପିଇଲୁ ତାହାଙ୍କର। ତୋ ମନୋରଞ୍ଜନେ ଅନନ୍ତ ଯଜ୍ଞେ ନୋହିଲେ ସମରଥ। ନନ୍ଦ ଯଶୋଦା ଗୋପୀ ଗୋପ ଅନେକ କରିଛନ୍ତି ତପ। ତୁ ନାଥ ମିତ୍ର ତାହାଙ୍କର ବ୍ରହ୍ମା ଶଙ୍କରେ ଅଗୋଚର। ତୋ ପାଦ ପଦ୍ମର ଅମୃତ ତେଣେ ଲୋଭିତ ଯାର ଚିତ। ମନ ଭ୍ରମରେ କରି ପାନ ହେଳେ ତେ ଜଇ ଭବ ଭ୍ରମ। କାଷ୍ଠ ପାଷାଣ ତୃଣ ହୋଇ ଗୋକୁଳେ ପଡ଼ିଥିବି ମୁହିଁ। ଗୋପୀ ଜନଙ୍କ ପାଦ ଧୂଳି ଦେହେ ମୁଁ ହେଉଥିବି ବୋଳି। ଦେବେ ନ ପାନ୍ତି ଯାକୁ ଖୋଜି ଗୋପୀ ଏ ମିତ୍ର ପଣେ ଭଜି। ପୂତନା କରି ଶତ୍ରୁପଣ ତୋ ଦେହେ ପଶିଲା ଶରଣ। ଏଣୁ ତୋ ନାହିଁ ମିତ୍ର ଅରି ଜଗଜ୍ଜୀବନ ନର ହରି। ତୋହର ପାଦେ ଗୋପୀନାଥ ଶରଣ ନ ପଶେ ଯାବତ। ତାବତ କାମ କ୍ରୋଧ ବଳେ ଡକା କରନ୍ତି ଅବହେଳେ। ଗୃହ ହୁଅଇ ବନ୍ଦୀ ଘର ମୋହ ସାଙ୍କୁଳି ଏ ପୟର। ଦାରା ତନୟ ମୋହେ ଜଡ଼ି ଦୁଃଖ ସଙ୍କଟେ ଥାନ୍ତି ପଡ଼ି। ଶରଣ ଜନର ଆନନ୍ଦ ବଢ଼ାଇବାକୁ ଆଦି କନ୍ଦ। ଅରୂପ ହୋଇ ରୂପ ଧରୁ ପୁତ୍ରାଦି ରୂପେ ଲୀଳା କରୁ। ଯେ ବୋଲେ ତୋହର ମହିମା ଜାଣଇ ବୋଲି ଗୁଣ ସୀମା। ସେ ଜାଣୁ ମୁହିଁ ତ ବହୁତ ବିଚାରି ନ ପାଇଲି ଅନ୍ତ। ତୁ ଅନ୍ତର୍ଯାମୀ ଜଗନ୍ନାଥ ତୋର ଏ ଦେହ ଏ ଜଗତ। ଅଧିକ କି କହିବି ଆଉ
किस करिबी आज्ञा हेउ तू वृष्णि वंश दिन कर पाषंड धर्म तमोहर भूमि देवता गो ब्राह्मण समुद्र कुजे चंद्र सम भारानी बारु दुष्ट नासी नमो नमस्ते ब्रह्म राशि श्री शुक उवाच सुख बोलंती शुण राय ब्रह्मा छाड़िला मनु भय पादे पड़िला तिनि बार बाहुड़ी गला निज पुर बस्चा बालक आनीदेला विकले कृष्ण को चाहिला ब्रह्मार मुख कुओ नाई बोलंती प्रभु भावग्राही हसी बोलंती चक्रधर विधाता जाओ निज पुर ब्रह्मांड पाल सुखे जाई मोहर पादे चित्त देई गोविंद आज्ञा घेनी सिरे ब्रह्मा चलिला निज पुरे माया मोहिले देवराय भोजन करुछंती पोए कृष्ण आनिले बस्छा लोड़ी अन्न पुड़ाए हस्ते धरी थोकाए तुंडे अछि भात पोए देखिले गोपीनाथ कृष्णर अंगु बहे झाल डाकंती आस नंद बाल एक ग्रास नाहु खाई लोड़ी आनिल बस्चा जाई आस तुम्भर ठावे बस शुणी गोविंद हस हस अन्न भुंजंती कृष्ण बसी गोपाल पोए परशंसी भोजन सारी झोले जाई कर चरण मुख धोई बेल होइला अवसान गोपे चलिले भगवान पथे अघार देह चाही बोलंती प्रभु भावग्राही नित्य खेलिबा एथे पसी शुणी गोपाल पोए हसी ग्राम निकटे पोए जाई अति आनंदे बेणुबाई मयूर पुछ चूल माल गुंजरा पाटी रंग फूल गोरज सोहे कृष्ण देहे बेढ़ी नाचंती गोप पुए गोपींको नयन आनंद उदय पूर्णिमार चांद पोए मिलिले जेझा घरे कहिले मातांको छामुरे सर्प आंबंकु गिलुथिला आज गो गोविंद रखिला सर्प जे पाटी पाड़ी थिला कृष्ण ता कालू बिधारिला से बाटे होइलु बाहार पछे गो थिला दामोदर शुणी चकित ब्रज नारी भये बोलंती हरि हरि शुणी परीक्ष नृपवर सुकंकु बोलई उतर राजा परीक्षित उवाच तुजे बोइलु गोप गोई कृष्णंकु पुत्र रूपे पाई माया बालके स्नेह जेते निज बालके नाही तेते एणे जे तोहरु संदेह संशय जाऊ मुनि कह श्री शुक उवाच मुनि बोलंती शुण राय जगत अछि माया मोहे सुत कलत्र देह भीत स्नेह जड़ित अविरत
विषय जड़ बलवंता आत्मा को न करंती चिंता तथापि राजा जान तू ही आत्मा हूँ प्रिय नाही केही सुत कलत्र स्नेह भंग जरा व्याधिरे क्षीण अंग हेले हे पुणी प्राणी केही जीवन आशा की छाड़ई कृष्ण तो जीवर जीवन किंपा नहिबे प्रियतम एणु पूर्व हूँ स्नेह भर माया बालके गोपपुर से हरि पादे देई मन निरते जे करंती ध्यान विपदे तांको नाही भ्रांति भवसागरु तरी जाती कुमार काले बाल केली जेमंते कले बनमाली षोड़बरस होए एबे जेते करिबे बाल भावे एणे तू हुओ सावधान खंडिब मोह जड़ भ्रम पामर दास जगन्नाथ गीते गाइला भागवत पंडिते न धरिब दोष हरिचरित सुधारस कृष्ण सबुरी देहे थाई जाहाकू जेमंते बुझाई के करी पारिब तान चित्तकू साक्षी भगवान मो मन मोहिले मुरारी पुराण गीते अर्थ करी एणे मोहर ज्ञान नाही बाळू तो जन प्राय होई सुजने एणे मन देले कृष्ण भेटिब तुम्भे भोले से दया निधि हेले भेट नथिब ए संसार कष्ट इति श्रीमद्भागवते महापुराणे परमहास्यां संहितायां दशम स्कंदे ब्रह्मस्तुतिर्नाम पंचोदशोऽध्याय।